Greeno ရေးစီပင်လယ်ရေအထက်456ပြည်မြင့်နဲ့မြေကြီးနားမျိုးကိုတော့ရောက်ကြပြီ။ဥတ္တရလာမယ့်အခွဲသားတွေလာကြိုကြတယ်။ဦးတန်းဆွေ၊ဘိုးကြီးခင်မောင်ဆိုးအငိမ့်သားဘိုးကြီးပေမဲ့ဥတ္တရလာမယ့်အခွဲသားတွေကအားလုံးဘိုးကြီးတို့ပဲခေါ်ဝေါ်တုံ့နှုံကြပါတယ်။ရှင့်နေဦးခင်မောင်၊မေမျိုးဆွေနဲ့တင်နန်းလင်တို့ကစီးကြိုကြတယ်။ဘဝတည်စေတိုက်ကဆရာဦးမရစ်လက်ချာရဲ့ချွေးမှလည်းလာကြိုတဲ့အထဲမှာပါတယ်အလွန်ဖော်ရွေတွက်လက်တဲ့ကချင်တိုင်းသူတယောက်နဲ့စပြီးမိတ်ဆွေဖြစ်ရတာလေသူ့ကိုမန္တလေးကတည်လာတဲ့အဆုတ်ရောဂါပြောက်စီအိတ်ကြီးကိုအပ်လိုက်တယ်ဦးတန်းဆွေကကျွန်တော်တို့လေယောက်ကိုဘူရာယုံနဲ့တွဲရက်ပုတ်ပွားဟိုတယ်မှာနေရာချပေးတယ်ပုတ်ပွားဟိုတယ်ကပထမတန်းနဲ့ဒုတိယတန်းနှစ်ထပ်ရှိတဲ့အနက်ပထမတန်းမှာနေရာချပေးတယ်အမေနဲ့အောင်မလေးတို့ကတခန်းကိုကျော်ရင်မြင့်နဲ့ကျွန်တော်တို့ကတခန်းနေရာယူကြတယ်ပစ္စည်းတွေနေရာချပြီးတော့မန္တလေးကပါလာတဲ့လက်ဆောင်တွေပေးဝေကြတယ်။မန္တလေးကလာတာမို့မန္တလေးဖြစ်စားစရာတွေပဲပေါ့။ကိုကျော်ရင်မြစ်ကတော့ဧပြီလထုတ်ဓာတ်မဂ္ဂဇင်းတွေလက်ဆောင်ပေးနေတယ်။စောင်းနေစင်းသမားတယောက်ကစာပေမိတ်ဆွေတွေကိုပေးစရာအကောင်းဆုံးလက်ဆောင်ကစာအုပ်ပဲမဟုတ်လား။ဒီထက်တင့်တော်တဲ့လက်ဆောင်ဘာများရှိအောင်မလဲ။ကိုကျော်ရင်မြစ်ကဓာတ်စာအုပ်ပေါ်မှာအမေရဲ့လက်မှတ်ကိုထိုးခိုင်းနေလို့အမေကလက်မှတ်တွေထိုးပေးလိုက်တယ်။အမှတ်တရပါလေကျွန်တော်တို့နေလေစားကိုဇထားပေါ်မှာပဲစားခဲ့ကြတာပါမန္တလေးကချက်ခဲ့ကြော်ခဲ့တဲ့ဟင်းတွေနဲ့ပေါ့ဒါကြောင့်ဥဒရလာမင်းကတဲခင်းမဲ့နေလေစားကိုညင်းကြရတယ်ညနေကြတော့မှဗင်ကားနှစ်စီးနဲ့အင်ရှင်တွေတခါလာကြပြန်တယ်ကျွန်တော်တို့ကိုဂရိန်တော်ကိုလိုက်ဖို့မလို့တဲ့ရန်ကုန်ကဥဝိဇာရလန်အတိုင်းနမူနာယူဖောက်ထားတဲ့လန်အတိုင်းကားကိုမောင်းလာခဲ့ကြတယ်ဒါလီရိုလမ်းမကြီးပေါ့ဘူဂျော့စတီဝဲရဲ့လီရိုလန်းကအခုကားတွေသွားနေတဲ့လန်းနဲ့လန်းရဲ့အလဲကကျွန်းလေအောက်ကိုရောက်သွားပြီတဲ့ကိုကျော်ရင်မြစ်ရဲ့လာရင်ကိစ္စတွေထဲမှာလီရိုလန်းမအကြောင်းသတင်းဆောင်မရေးဖို့အကြောင်းလဲပါတယ်အခုကျွန်တော်တို့လီရိုလန်းဆိုတာကိုစတွေ့နေရပြီဂရိန်တော်ကိုကျွန်တော်ကတချင်းထဲမှာကြားဘူးနေတယ်ဂရိန်တော်ဆိုတာဗန်ဒလေးကိုဧည့်သည်တွေလာလေကြလို့အချိန်ရရင်အချိန်နေပြီးရင်တချို့ကတကူးတကားကိုသွားလေကြတဲ့ဥပိန်တရားလိုနေရာမျိုးပါပဲရကြီးနာကိုရောက်တဲ့အခါလဲစရာပတ်စရာရေချိုးစရာကလေးတွေကစားစရာကစားခွင့်နဲ့ပြင်းဦးလင်ပွဲကောက်ရေတကုံကလိုတစ်ပင်ကြီးခွားကြီးမှာကတ်ဆောက်ထားတဲ့လိမ့်စင်တို့အိမ်တလုံးချစ်သူတွေတွတ်ထိုးစရာတဲကလေးတွေရှိတဲ့နေရာရှုခင်းသာကြည့်စရာအုတ်ခုံတွေနဲ့မြစ်ပြင်ကိုစင်းစရာအုတ်လီကကွက်ကွက်ကောက်ကောက်ကလေးတွေလည်းရှိတဲ့နေရာပါကျွန်တော်တို့ကားနဲ့ဆင်းဆိုင်တော့ကားရက်ခါနှစ်စီးရက်အတွက်ပေးရတယ်ဂရိန်တော်ဦးရင်ဟာတစ်ချိန်လုံးကအတရာလှပခဲ့ပြီမပေါ့အပန်းဖြေနိုင်သူတွေလည်းအတော်အတန်အပန်းဖြေစီခဲ့ပါလိမ့်မယ်လာခေါင်တို့ဂျာလူတို့ခွန်အောင်တို့လိုခလေးတွေအော်ဟစ်ပြေးစော့ကစားခဲ့ကြလိမ့်မယ်ပန်းချုံလေးတွေခြံစည်းရိုးပင်လေးတွေစားမှာစစ်သူတွေအချင်းချင်းအပြန်အလှန်ခွန့်ကြွေးခဲ့ကြတဲ့ချောကလက်ဝေဖာရဲ့ဝေဖာထုပ်ပလတ်စတစ်ခွန်တွေချိုချင်စက်ကူတွေရှိနေစေဒီပန်းချုံတွေစားမှာနှစ်ဦးကြည့်နုခဲ့ကြတဲ့စကားခွန်ချုံတွေရှိနေပါလိမ့်မယ်မြစ်ကြီးနာကောလေးကျောင်းသူကျောင်းသားတွေပျော်ပွဲလာစားကြရင်ပါဆယ်ကိန်းတွေကစားကြလို့ပျော်ကြရှင်ကြဥလိုက်တဲလိုက်ရေမောကြီးမွေးခဲ့ကြပါလိမ့်မယ်ကျွန်တော်တို့ရောက်သွားတော့ဂရိန်တော်ကကျွန်တော်တို့ကိုစီးပြီးတရားပြနေတယ်ဘယ်အရာမှမမြဲဘူးသင်္ခါရတရားတွေကြီးလို့ဂရိန်တော်ဥယင်ကဟောကြားနေတယ်လို့ပဲတစ်ပင်မော်ကလင်းစင်အိမ်ကလည်းဆွေးနေပြီးတက်တဲ့လေကားဆန်တွေလည်းပိုးထိုးပြီးလေကားဆန်တွေမစုံတော့ဘူးလင်းစင်အိမ်ပေါ်မတက်ဖို့တားမြစ်တဲ့စာကိုတွေ့ရတယ်အခုလိုစာရေးပြီးတားမြစ်ထားတာကိုကျေးဇူးတင်ရတယ်ရှုခင်းကိုကြည့်ရှုခံစားဖို့မြစ်ကိုမျက်နှာပြုတ်အောက်ခုံတွေကအေယာရီရဲ့အလှကိုတဝကြီးထိုင်ကြီးကျင်စရာပါဝမင်းဆက်ကူကိုဘုတ်ပြားမှာတိတ်နေကက်တောက်ရည်တန်ဘူးတွေကရင်နေနေတခါသုံးတောက်ရည်ခွက်တွေလောင်းထည့်ပြီးမှတွန့်ပြစ်လိုက်တယ်ဒီပကြီကားကိုအေယာရီမြေကြီးနဲ့ပဲရေးရမှာပေါ့ပကြီကိုအောင်တိတ်ပေးလိုက်တဲ့ရီးရေစေးတွေနဲ့တရုတ်ပြည်ရလာတဲ့စုတ်တံတွေကိုထုတ်တယ်ခဲနဲ့မိမ့်မိမ့်လေးကောက်ချောင်းကောက်လိုက်တယ်နေရောင်ကနည်းနည်းတော့နည်းနေတယ်အေယာရီမြစ်ထဲမှာကြောက်တုံးကြီးတွေတောင်တွေကြောက်ခဲလုံးလုံးဝိုင်းလေးတွေစီစီရီတစ်ဖက်မှာမိုင်းပြပြတောင်တန်းရှိနေတယ်စေတာစတင်ချိန်မှာစိတ်ကိုမထိနိုင်တော့ဘူးနေရောင်ကိုလုပြီးရေးချက်ကိုအချိန်မီရေးနိုင်ဖို့
Xe yào ập dào nhám nhám xa lại đế. Bí ổ lây mò nụ, xe mai mai. Như thế mà suy đi lá thông nì đế, đế yêu phòng nì xì nì đế. Thì phòng nì yông bật chí gà rê mà thê yì yà mà lá. Chân đồ dì yên xin xa nì đế. Dì dì yên nì đào mụ, xin xa chỉnh tên mì yào. Bật chí gà rê mà chân đồ suy phòng nì mà bà chứng. Đá chào, khe cao đồ ngọt thê mà cao khề ra. Chân đồ dì dì nà gà, gần nò yê ất lạ. Gần nò gà nì mẹ yà rê. Nhưng mẹ ị ái ế sưu kê. Chuy phong ni mà bà yế. Chân nọ bà chì gà tê yông mạng bà mà lạ. Kê xa mẹ xì. Chân nọ yế chê nà gà. Tà bà hoa ả lạ bà. Chuy phong ni ở cháu ngủ. Cô cho yếm nhé gà chí lệ mẹ. Chân nọ gà bà chì gà gàng tà khu. Á thông ni đẹ tù. Yế yì nọ chuy phong bò gà. Phong lâu tà lù nghe lì tà yào yế bông đù gù chí chê nè. Tù bông đù gù xa gà đập yô cho nè chí xem bà má thô ra rè, em nhớ tâm ý cô lông đi bóng xe mẹ yếu. Mí bù mà đại thả rè, em chàng lên trên anh nhỉ. Nhau lên chất rì đến nít đầm bù nè. Tùm nhận lông yè, em chàng lên nỉ bóng. Xong bà bóng thì ta gà, chỉ ghé rào giá gù phát đại là rè lì ý rì giá mà. Đập xếp xe luyện nỉ rè, xếp hình rì. Xuyên phòng yè, nà xâm đặc gọng yên chân sát tàng gù. Chân hò bà lù lô bì, bà chì gà rè thê yì yàm lê. Kì sao mà xì? Cách xâm nè, phán nghe mê. Bất chí bia quay ra mà, đi lưu nghe lý yê xa khá tàn rì, để yêu xa yên chân tàn rì gô, thuyên bia yếu mê. Chân nói yê xây cú dì dì gà, camera gánh sang lụ, camera khô la cao tệ, quên nó camera tà má yê xa khá tàn rào, dì sông nhớ tòa rì. Chân nói mà camera tà lông. Ông tia là mê ấp huê mà gà, auto focus camera tà lông. Chân nói rù camera tà lông ạc rạp, ạc khôn sang lấy trà rì. Quên nó mà đẹp bổng yây trà rò, cô cho nhìn nhẹ. Xe yà mì miêu xùy lê, bố chí khe mạng xù nhé, ưu tân xùy, hên nguyên lùy. Em mì, áo bà lì, xe nì ưu khe mạng nè, nhà bác ở sổ đông mà chân nó ra lại đề. Đi đá bông gù miếng nghề trong mô gà chai bì đề. Em mì rù gà tí rượt dù đi, phong rì gù ở tà lê chân bì, ở khổng tập khu bộ mà thay lại đề. Ê áo rìm nhịp dình à chui phong rì ở trong ngà, xa phá hoa nhẹ đi gà biểu thịa trong nhà rì bà. Ưu lê yêu thế. Xe à xin đế hoàm nhập phong lụi ở trong lê bà rà bộ. Chân nọ gà ốc lì gà mà, thập gia xe à tên nón lê. Thập gia xe à nhìn nghề cho mô lụi nè thai mi, bà lê nhìn nghề mẹ nà lì gà, xa bì mấy sủy lì ở trong. Nên mẹ đù chào mê, tì bố nè gà, thập gia xe à xa ý xe à rì ở trong cho xe trả lê. Chân nọ lụi xa khá bion lì trả rộng, tăng miệng ngàn lì, lì gà đánh đất là rè mì tao dù trần dù cố lãm nhìn lì à lê. Ây mì tao dù thế gà, kèm rào lê ra rè lù nghề lì à. Thật lần lần gửi gà phim trả nước sạp bà rè. Chân nọ tư bố nhìn lại à rò, ạ tổ ăn ổ tòa rè. Vì kè rè mì nì, bè nè lìm dụ mân lò yè. Bà rì yà tì tè mà bình mẹ mà chân vò rò ngà. Đáp bông yà kè rè đáp bông chà lì bà lá. Thì đáp bông chà nè chân nọ rù nè, tì mà lá sông chà rà. Ả lòm chân nàn kè rè lù thêm mì rè. Chân nọ rù thay nì chà rè lì gà bò gà nì. Kèm rà nè mì thê gù, tàn chình lạy đè. Kèm rà mà đất thà rè đè lì gù xoay thông lạy đè. Nhất thế mà dì chú nì ra tù rì, ở quốc sổ nì ra rì tù rì, xì rì. Cá nè tù cú rà là rì, ế đề rì thêm mà rì. Chân nò đề lì gù xe thông lại đà gù nhìn ngay rì gà, cú cho nhìn ngay gà tập bó bảo bì tà. Chân nò lê đề lì bà rì cầm nà tà lông nọ, quê ông mạp trên mẹ lụ, chân nò ủ xà rì. Grey nò gà nì chân nò rù, hoái mò bẹt là khê giả rì. Christian Pia sẽ cú cháu mì, thật chân yếu yà ảnh rì giá gà, cắt đi à bạp bà lên trên trên mò mà. Vàng gà lì gà, bông mẹn tì lo nì rì. Đến nhìn bên, mẹn mẹn bên, star bên bên rì, lây mò bên rì, bên nghe bên rì gà, mẹn lì từ mẹn lì ta rì gù, nì khá bà sù lù, tè lèn lông, ế chê lù mù lù. Sâm mù mưu tích gù, xa trì yà rì. Mưu tích bì ta rì, mưu tích tích gù bà bè. Điếp nhìn mưu rì gà, mưu tích rì nè lì, xin xin trù nì rì. Sau lè xa ạ xa ủ rì, chui lạ rì ạ xa ạ ủ mà bì đè bì nè, lông ngán gù xa lông nì ra tù rì. Quên chàng gà ra rì lù gà gà thà bì. Cô chẳng quen ngủ mà gà ra tì tù rì nè. Bà lạ mến thịnh đà thà thịnh nà mà xe bì. Đà thà nào khẳng nè đà bộng đi. Em mẹ đìa xin hãy chạp nhẹ nhó. Chân nò rù ịnh sáng thịnh đi đè. Mẹ nà lì gà đà bộng xe lì rù ốc hề đè gà. Em nhớ tâm mì lì đìa gà. Em mẹ nè đuê bì. Em mẹ đìa đà bộng ạ tù yái chè nà rè. Hoài mò gù tòa rè lãng à lè. Nì rù lãng mê rè. Ả khu mà rò lãng à đà đò chè bì. Gà đìa lãng phiên đi bì. Hoài mò yào khẳng đi rò mà. Lãng kênh lãng sàn nì yà mà, nhì tế rè gà rì,
ยี่รีเตผู้ลงหนีจ่ายเฮียกี่ลงยี่เตเขาเรียกว่าไหวหมอมอยู่น้ำมาเฮียจะคู่กูแช่เขียอะไรอุตันสุยก็จะนอนรู้กูไหวหมอมอยู่เย่กระดูกใส่กูไล่ปูเลยกระดูกใส่ดูเย่ท้องแสนตายซาต้าใส่ดูกงสงใส่ดูเน่สีกาเร่สีอยากวงลีเตผู้เลยด้วยเขียอะไรไหวหมอมอยู่จีน่ากระดูกใส่ลงเงินสูเร่ใส่บุเย่เราก็ซาตาบ่ายสูเร่ไอเสียงอย่างแค่หมอกะอวายังซาลงเน่ ไซมูจีจุยก็อาการแค่ทุ่งดาวมงจียาระเด็บเดียวก็กระดูกใส่ดีลูยี่จังกูไล่ไปกระดูกใส่ดียาโก้ช่วยเปลี่ยนยาลามอยู่ชีโก้มาโป้เส้นในยาดีลงที่ในยาก็ไม่ช่วยบุเทียนยาเว้ยสบายดีสิต้อนอะไรลุยเดียวเนี่ยอุตันสุยก็ไม่สบายเลยจะนอนอุลิรูดรอรูซาริโก้พับบุบาร์เลยดูแลเธอก็สบายงูซาดีเดียวก็กระดูกมอดอบอดเดมูอะไรเด้ คลิกก็ไม่สะดวกแก้มาได้ช่างมาสบายกูเที่ยมีเตะด้วยเลยยี่แกเนี่ยมอดอสะดวกท่าเลยก้มมองมอสบายกูจนจนจริงจริงมาด้วยมอดอเข้ามือบอกกับลูกเดียวกับอุ้งเจ้าจอมยุ่งยุ่งเนี่ยคงอุ้งจีมือเย่สบายกูแล้วอยู่ไรเด้มอดอเข้ามือบอกมาสบายอ่ะพอรีเซจินสังอาเซจังเนี่ยนี่บีกระดูกใส่กับคงนั้นใช่บ่ทันใจจ้าเลยชาติตรงยาวกูจะนอนเสียงเหมือนตาบีตาเปลี่ยนอยู่ตัวเนี่ยสก้าจะมีเจ้าจีเลย ตารุพารีลงในจาราโรจะนอนรู้สบายหลับทันจาราแกมองกันนี่พวกเอาหมอดอบอที่หมอดอบอกันนี่ที่แกมาบอที่หมอดอบอกันนี่ที่แกมาบอที่แทนอะไรไอ้หลุดแทนตอนนี้เป็นเราอย่าเลยอันนั้นไม่ใช่เบาจังเพื่อนในสุยตอนนี้ต้องได้ยาบอกอะคู่หลุดจังไปทายตอนนี้คนในยาเสียยาเลยแต่ขาดเลยกูอยากจะทำอ๋อจังหนีเราอ๋อเป็นแต่ได้ยาบีเลย จะนอนรู้อารมณ์เสียดแน่เลยสามีเดี๋ยวสิจะเล่าหนูอยู่เลยสังอาเจ็บจ้ะไหวหมอกับยาลาจาโรพลาดมีเดินเดินทางมาเนื้อสงอาบยาลาจาเลยยาพี่อุโสโยโนเนตุยลุนักเสจจาเลยตุลูกาเป็กกาเดเซนสีลาจารามุห้องนี้เนี่ยพี่คุยหนีจาเลยอุโสโยงาบยาพี่สาวสายงูอุจิเนเดตุไม่ยานีโกโกพี่จอมินเนไม่เสบีเลยตุลูกเอฟเฟรมาแม่นาฬิกาเนี่ยเฮงลาซองเอ็กแฮมเวลาจาเลย กูเต็งอู้รู้กูอีจอรู้ปาลาจาเลยที่ปกุริกะเสียใจเฉาเลยมาปีแรกยี่เนี่ยกูมาเจอสิริทั้งจาเลยปกุริกูตั้งใจเนี่ยยี่กูรู้ยี่นี่จาเลยไม่สิริเลยน้าต้นน้าเสียงดูอารมณ์กูเจสุดมาเลยใช่